ມາສົ່ງເຖິງພີ່ນ້ອງຜູ້ຮັບຖອມຍິນສຽງຂ່າວເຂົາທັງໝົດທັງສຽງຢູ່ຄ່າ. ວັນມື້ນີ້ຕົກແມ່ນຢູ່ໃນວັນທີ 9 ເດືອນທັນວາ 8 ປີ 2026 ໃນຄະແລ ຂ່າວລະອຽດບໍ່ຕາສອງຫົວຂໍ້ຂ່າວໃນເມືອງນອກເມືອງ ຊິໄດ້ມາຕາມເຖິງນີ້ ພີ່ນ້ອງຜູ້ປັນໃຫ້ເຮົາເຂົາກວ່າຢູ່ຄ່າອໍ. ຫົວຂໍ້ຂ່າວທີໜຶ່ງ ຊາອຸດີອາຣາເບຍ, ຕຸລະກີ, ປາກິສຖານ ຮ່ວມກັນລົງລາຍມືລິກໂຮມໝາຍພາຍການແກດແຂ. ຫົວຂໍ້ຂ່າວທີສອງ ລູກອ່ອນຫາຍທີ່ວຽງອ່ອງປານຫັນຄືນຕົວຕາຍໃນນ້ຳໝອກໃນຄາອໍ. ວັນຕັນສຸໃນເຮົາເຂົ້າອັນກັນກວ່າຮັບຖອມຍິນດ້ວຍຫົວຂໍ້ຂ່າວທີໜຶ່ງ ອັນແຕ້ມຕາມໄວ້ວ່າ ຊາອຸດີອາຣາເບຍ, ຕຸລະກີ, ປາກິສຖານ ຮ່ວມກັນລົງລາຍມືລິກໂຮມໝາຍພາຍແກດແຂໃນຈຳກັນຄາ. ຍ້ອນເປີປາງຕຶກອາເມລິກັນ, ອີຣານ ແລະ ລອງຫູຕີເຂົາຕຶກຢື້ ແລະ ລອງເລືອດຕົກຢາງອອກໃນພື້ນທີ່ນຳມາແລ ເມືອງຊາອຸດີອາ, ຕຸລະກີ, ເມືອງປາກິສຖານເຂົາໄດ້ລົງລາຍມືລິກໂຮມໝາຍພາຍການແກດແຂເມື່ອໃນວັນທີ 7 8 ເດືອນ 2026 ປົນມາໃນ ໃນຄາ. ລົງປອງຈຶ່ງຊາອຸດີອາຣາເບຍຂະເຈົ້າຕາເຕເຮັດໃຫ້ລອງຮ່ວມລົມເຂົາຂຶ້ນໃຫຍ່ມາເສ ຈອມໜັງປາງຕຶງໃນເກອາເມລິກາ ແລະ ອີຣານ ອັນຈະນອກເມືອງຮິມຮອມ ແລະ ເຮັດໃຫ້ການຕໍ່ສົງເຮືອສາຍນ້ຳຮອມມຸດ ແລະ ໃນປາງຫຼາຍແຫຼ່ງໄດ້ກົນປັງລຸຫຼຽວກວ່າໃນເຍົາ. ປາງຕຶກໃນເຮັດໃຫ້ອີຣານ ແລະ ຈຸ້ມອວຍລີມັນ ອັນເປັນຈຸ້ມຫູຕີທີ່ເມືອງເຢເມນ ມີໃຈຮັດຫັນມາເສສອງຝ່າຍຕຶກຕໍ່ຊາອຸດີອາໃນເຍົາ. ຜູ້ທັດສັງອີຣານເຂົາເຕະລັດວ່າ ຍາມດຽວວໍຊິງຕັນໄດ້ໄລ່ຫັນວ່າເປັນຜູ້ຮ່ວມໜ້າການອານຳຍຸມເຈົ້າໄລນັ້ນນຳມາຕິດໆວ່າໃນ. ສື່ຂ່າວທີ່ເມືອງຊາອຸດີອາ ແລະ ຫ້ອງການພາຍນອກເມືອງປາກິສຖານຮ່ວມກັນປືນເຜົາ ສາມເມືອງປືນເຜົາວ່າ ລົງລາຍມືລິກໂຮມໝາຍພາຍການແກດແຂ ຮ່ວມກັນປືນເຜົາໄວ້ໃນເຍົາ. ສາມເມືອງປືນເຜົາວ່າທີ່ເຮັດໃຫ້ລອງຮ່ວມລົມກັນຂຶ້ນໃຫຍ່ມາແທງແລ ເຕເຮັດໃຫ້ລອງງາມເຢັນ, ລອງຮ່ວມລົມ, ລອງດິມເຊົາໃນພື້ນທີ່ ແລະ ນອກເມືອງ ມີລອງດິມເຊົາກວ່າຄາວຍາວ. ຂໍ້ຕົກລົງໃນພາຍນອກເມືອງປາກິສຖານລາດວ່າ ຫວັງວ່າລອງອັນຕຶກຕໍ່ຜູ້ເຂົ້າຈຸ້ມເມືອງໃດເມືອງໜຶ່ງນັ້ນເປັນລອງຕຶກຕໍ່ທັງສາມເມືອງເສ ເຢື້ອງອັນຕາທີ່ເຮັດໃຫ້ການເຮຫ້າມຮ່ວມກັນມີແຮງມາ. ເມືອງຊາອຸດີອາ ແລະ ເມືອງປາກິສຖານໄດ້ລົງລາຍມືລິກໂຮມໝາຍຕາການແກດແຂເມື່ອປີ 2025 ນັ້ນເຍົາແລ ເຮັດໃຫ້ຄົນດັງນຳສົນໃຈເສ ຍ້ອນວ່າເມືອງປາກິສຖານເປັນເມືອງມຸສລິມອັນມີກອງກາງນິວເຄລຍເມືອງຫຼຽວນັ້ນກ້ວຍ. ເມື່ອຈອມຈຶ່ງຕຸລະກີຮົບທົບເຈົ້າພາບຊາອຸດີອາຕາລົງລາຍມືໃນເກສາມເມືອງນັ້ນ ຈອມພວກຂອງປາກິສຖານກໍໄດ້ກວ່າແອວແລທີ່ເມືອງຫໍຄຳຊາອຸດີອານັ້ນຢູ່ໃນຄາອໍ. ໃນກໍໄດ້ເປັນລອງແກດແຂພາຍສາມເມືອງ ເມືອງໜັງ ຊາອຸດີອາ ແລະ ຕຸລະກີ ແລ້ວກໍປາກິສຖານນີ້ກັນເນາະ. ປາກິສຖານນີ້ກໍມັນທີ່ເປັນເມືອງອັນເປັນເມືອງມຸສລິມເມືອງໜຶ່ງ ທີ່ອັນມີເຄື່ອງກອງກາງນິວເຄລຍໃນຄະເນາະ. ພໍຂ້າມມາດ້ວຍແລ້ວກໍລາຍອຸເປິງມັນທີ່ອຳເໝືອນກັນແລ ເມືອງໜັງມຸສລິມເມືອງອີຣານແທ້ກໍເພິ່ນທີ່ອຳເຄີຍມີເຄື່ອງກອງກາງນິວເຄລຍຄະເນາະ. ກ້ວຍກະວ່າເມືອງປາກິສຖານນັ້ນແທ້ກໍເຂົາມີໄວ້ນິວເຄລຍແລ້ວໃນຄະ. ພໍຂ້າມາດ້ວຍຂ່າວງາວນອກເມືອງນີ້ກໍເຄັ່ງຂຽງມາກູຕີຄະເນາະ. ອຳວ່າທີ່ເປັນເມືອງໃດກໍເໝືອນໜັງຫ້າງມີລອງຊຸກຊາກໄວ້ ເພາະວ່າມີປາງຕຶກ ເມືອງຕໍ່ເມືອງກໍຊ້ຳເປັນປາງຕຶກໃນເມືອງໃນເຈັມເຈົ້າໃນຄະເນາະ. ກອບນັ້ນແລ ມື້ລຽວນີ້ກໍຖືໄດ້ວ່າຂັນຄຳຂັນເງິນເຈົ້າໃນກໍຫຼາກຫຼາຍມາຄະເນາະ. ຂັນຄຳແທ້ກໍພໍຂ້າຕົວຈອມໃນຖືໄດ້ວ່າຫັນປຸງຂຶ້ນຢູ່ກຳອິດໆ ຈັ່ງນັ້ນຄະເນາະ. ສັງເຈີວ່າພີ່ນ້ອງເຂົາເປັນຄົນສົ່ງຊື້ຄຳ ບໍ່ໄດ້ຈຶ່ງຊື້ໄວ້ຍາມຕະຫຼຽວໃນກໍ ເຕລີຢູ່ຄະເນາະ. ສັງເຈີວ່າທາງອີກໜຶ່ງມາ ມັນກາໃນກໍພີ່ນ້ອງເຂົາຂຶ້ນຂາຍຂຶ້ນກໍເຕເປັນການລົງທຶນອັນໜຶ່ງໃນຄະ. ຕອນຕາຂ່າວງາວນອກເມືອງໃນກໍ ມັນກໍເຕກວ່າກ້ອງກາຍກັນທັງຂັນເງິນຂັນກຸນ ແລ້ວກໍຂັນຄຳເຊິ່ງໃນຄະເນາະ. ສັງເຈີວ່າປາງຕຶກນອກເມືອງໃນຫ້າວແຮງປານໃດຈຶ່ງ ມັນກໍເຕກວ່າຕຸ້ມເຕີມເໝືອນໜັງຂັນກຸນ ຂັນເງິນ ຂັນຄຳ ແລະ ຂັນນ້ຳມັນເຈັມເຊິ່ງໃນເໝືອນກັນໃນຄະ. ສືບສະເໜີເຮົາເຂົ້າກັນກວ່າຖາມດ້ວຍຫົວຂໍ້ຂ່າວທີສອງ ແຕ້ມຕາມໄວ້ວ່າ ລູກອ່ອນຫາຍທີ່ວຽງອ່ອງປານຫັນຄືນຕົວຕາຍໃນນ້ຳໝໍ້ໃນຈອມກັນຄາ. ອ່ອນຍິງອາຍຸ 6 ຂວບຢູ່ບ້ານໜອງເຢ ວຽງອ່ອງປານ ຈຶ່ງໄດ້ປະຈານຫາຫຼາຍໄດ້ 5 ຊົ່ວໂມງປາຍ ພໍ່ແມ່ຈອມຫາເຜີຫັນຄືນເປັນຕົວຕາຍມີຢູ່ໃນນ້ຳໝໍ້ເຍົາ. ເມື່ອໃນວັນທີ 6 8 ເດືອນ 2026 ຍາມຫົວຄ່ຳ 5 ໂມງ ລູກອ່ອນຍິງຄົນໜຶ່ງລຽນຢູ່ທາງໜ້າເຮືອນເຈົ້າເກົ່າ ເຜີວ່າພໍ່ແມ່ຄຸກເຈີໄລເສ ຮ້ອງຫາກໍອຳຫັນເຍົາ. ພໍ່ແມ່ຕ່າງຄົນວ່າແລ ຊອມຫາໃນບ້ານອຳຫັນ. ເຖິງມາຍາມກາງຄືນໝອກ 10 ໂມງ ຈັ່ງທົບຫັນຂາດຕົວຕາຍໃນນ້ຳໝໍ້ ອັນມີຜາຍຈານກ້ຽວໝູນເຈົ້າໜືລອຍໃນບ້ານໜອງເຢ ອັນໄກກັນທາງເຮືອນລູກອ່ອນນັ້ນໝອກຫຼັກປາຍວ່າໃນຄາ. ລູກອ່ອນຍິງນັ້ນແທ້ຊື່ຮ້ອງໝ້າຊອງນິນ ອາຍຸ 6 ຂວບ ຮຽນລິກຊັ້ນອ່ອນ KG ໄວ້ທີ່ໂຮງຮຽນວຽງອ່ອງປານ. ຊຸມຊ່ວຍແຖມ ປະລາຫິຕາລາຕີ ຜູ້ສື່ຂ່າວເຂົາວ່າ ພໍ່ແມ່ເຂົາກໍຕຶກເຮັດການ ແລະ ອຳຕັນພັງແມ່ນລູກອ່ອນ ຕັນອອກເຮືອນກວ່າມື້ເລີໃນອໍ. ເຜີຄຸກຈະໄລກໍອຳຫັນລູກອ່ອນເຍົາ ຈັ່ງອັນກັນຊອມຫາຕາງວານຂາອອກ ກາງຄ່ຳ 10 ໂມງໃນ ຈັ່ງທົບຫັນໂຕຕາຍລູກອ່ອນຂຶ້ນຕີນນ້ຳໝໍ້ໃນເຍົາ. ພໍ່ແມ່ເຂົາໄດ້ລາດວ່າ ຕີໂຕຕາຍລູກອ່ອນນັ້ນ ເປຫູອ່ອນມັນຫາຍໄວ້ວ່າໃນ. ຄົນວານໄດ້ອ່ອນກັນລຳຄາດວ່າ ແລ້ວແຕ່ເປັນຄົນມາໂຫຍຮ້ອງເອົາເປຫູລູກອ່ອນເສ ຂ້າແຫມລູກອ່ອນຕາຍເຍົາ ເອົາຖິ້ມຕົກນ້ຳໝໍ້ວ່າໃນເສຕາ ອຳມີໃຜຢືນຢັນ. ຢູ່ທີ່ຊຸມຊ່ວຍແຖມໃນພື້ນທີ່ເອົາໂຕຕາຍອ່ອນຍິງສົ່ງໄວ້ທີ່ໂຮງຢາວຽງອ່ອງປານ ຕາກວດທັດດ້ວຍກູເຈີກູລອງ. ທີ່ວຽງອ່ອງປານໃນມີຄົນແປກໜ້ານຳ ຄົນປາຍເພດຊຶກກໍມີນຳແລ ຄົນຕ່າງເມືອງມານຕົງເປງ ເທື່ອໃນກໍມາຢູ່ນຳໄວ້. ຍ້ອນຄົນນຳແລການຫາຢາ ຜູ້ລັກຈັກຂຸດເລື່ອງນຳ ລັກໂຈນຫິມລົດເຄື່ອງແລ່ນ ລັກພົນ ລັກລົດກາເທື່ອໃນ ໄກ່ເປັນມາຄືໆເຍີໆຢູ່. ຄົນພື້ນທີ່ໄດ້ລາດວ່າ ເປັນຄົນຊາວມານອັນລຸກຕ່າງທີ່ຂຶ້ນມາຢູ່ເຊົາໃນເຍົາ. ຊຸມຊ່ວຍແຖມໃນພື້ນທີ່ສືບລາດແທງວ່າ ໃນຄາວດັງເລື່ອງຫຼຽວໃນກ້ວຍ ເລື່ອງອາມຸລຽກຢາໃນພື້ນທີ່ໃນເກີດຂຶ້ນ 15 ເລື່ອງ ທີ່ເອສຸດກຳນຳ ທີ່ເປັນຄົນອຳມີເຮືອນເຢ ຕາຍຢູ່ຂ້າງທາງ ເມົາເຫຼົ້າເມົາຢາຕາຍ ເປັນເພກຶ້ງກ້າງເສຕາຍເທື່ອໃນ. ເລື່ອງລູກອ່ອນຖືກຂ້າຍາມຕາຍເທື່ອໃນແທ້ເປັນເລື່ອງໃຫຍ່. ພໍ່ແມ່ລຸ່ມລາດ້ວຍລູກອ່ອນເຂົາຖືກຫຼີພາງຕິໆໃນເຍົາ. ຍາມດຽວຢູ່ທີ່ຜະລຶກສິກມານເຂົາອຳເອົາປຸນພອນເກລິດປັນໄລ ເຮົາຖິ້ງທີ່ແລະເຮັດໃຫ້ຄົນເມືອງອ່ອນກັນໄວ້ໃຈລອງໂຮມລວມຕິໆໃນຂາອອກ. ສັງເຈີວ່າພີ່ນ້ອງເຂົາຕຶກມີລູກອ່ອນເລັກປານໃດຈຶ່ງ ຕາເຕໄລລອງໂຮມລວມນັ້ນ ລອງໜຶ່ງກໍອຳຖືກຫຼີໃສ່ປັນເງິນປັນຄຳຂະເນາະ. ອຳວ່າຄຳນັ້ນມັນເຕເປັນອັນເລັກໆ ເປັນຕີຫູກ້ວຍກໍຂະເຍົາ ມັນກໍຈັ່ງເປັນເພຕໍ່ລູກຫຼານເຮົາແລະ ຈັ່ງເປັນເພຕໍ່ຄົນໃນໜ້າເຮືອນເຮົາຈັ່ງນັ້ນຂະເນາະ. ຄາວຕາງກຳຫຼຽວ ລູກອ່ອນເຕກວ່າຕົກນ້ຳໝໍ້ອັນຍານໄກກັນໝອກ 1 ຫຼັກນັ້ນ ມັນກໍຕຽມເປັນກວ່າໄລຂະເນາະ. ເຕມີຄົນເອົາປີຫູນັ້ນເສ ເຍົາກໍເອົາລູກອ່ອນນັ້ນກໍຖິ້ມຕົກນ້ຳໝໍ້ກວ່າກໍຈັ່ງເປັນໄລໃນຂາ. ພີ່ນ້ອງຂ້າ ອຳວ່າທີ່ຢູ່ໃນເມືອງໄທກໍດີ ອຳວ່າທີ່ຢູ່ໃນເມືອງໄຕກໍເຍົາ ລູກອ່ອນນັ້ນເຮົາຂ້າຖືກຫຼີໄວ້ນ້ຳໜັກເຕໆຂະເນາະ. ບາງປອກບາງລາຍໃນເຮົາຂ້າຖາມວ່າມັນຕຽມກວ່າທາງໃດໃນເສຕາ ກ້ວຍກະວ່າບໍ່ມີຄົນຮ້ອງກວ່າ ອຳນັ້ນເปิ้ນມາເອົາເຂົ້າມູນຕາງກິນເທື່ອໃນ ຢອກກວ່າເปิ้ນໃນຈຶ່ງລູກອ່ອນເທື່ອໃນ ມັນຕື່ນກວ່າຂະເນາະ. ຍ້ອນເປັນວ່າລູກອ່ອນໃນເຂົາຕື່ນກຽກຕາງກິນຢູ່ເຍົາຂາ ກໍເປີດເຊິ່ງນັ້ນຖືກຫຼີພາງເຕໆໃນຂາເນາະ. ວ່າສູງຕາງເສງຂາ.